መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ ቀደም፣ እግል እላ ሳዐት እላ ለዳለ አክባር ቀበት ዐድ ወካርጅ ቀድመኩም። ሰልፍ አርእስ አክባር። ዮም እት መራክዝ ክልኩል አቃሊም ምግብ ወዐንሰበ ወግብለት እበ ገብአ ፍሑሳት 10 ምዋጥን ኮሮና ቫይረስ ረክበዮም። እት ሙዲርየት ገሉጅ ለሀላ መርከዝ ብሑስ ሐርስ ዲብ ዐቦት እተይ ዶር ዐቢ ቀድም ሀላ። እት ኸጥ ሞልቂ እበ ሳደፈት ብቆት መኪነት ሐምስ ምዋጥን ሞተው። ብሪጣንያ ወፈረንሳ ቀድየት ምጀልበት ዓሰ ለከስስ ህድግ ወደያ። ዐቦት እቅትሳድ አሜሪካ ዲብ ሳልሳይ ርቡዕ ሰነት ምን ለትሰአ ክምሰል ደህረት ሸርሐ። ዲብ ኡጋንዳ ሐቆ ክልኤ ሰነት መዳርስ እግል ልትአንበት ቱ። መርሐባ ብኩም። ዲብ ተፋሲል ለአክባር እግል ንትዐደ፣ ዮም እት መራክዝ ክልኩል ወመራክዝ ፍሑስ አቃሊም ምግብ ዐንሰበ ወግብለት እበ ገብአ ፍሑሳት 10 ምዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም ለሰብዕ ምን አስመረ በህለት ስስ ምን መራክዝ ፍሑስ፣ ኦሮት ሄኒ ዲብ መርከዝ ክልኩል ዲበ ገብአ፣ ክልኤ ዲብ ከረን እቅሊም ዐንሰበ፣ ኦሮት ህዬ ዲብ መንደፈረ እቅሊም ግብለት ክልኩላም ለጸንሐው ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም፣ ዲብ እስብዳልየት እቅሊም ምግብ መራዐየት ገብእ እግሎም ለጸንሐት ሰለስ ምዋጥን እንደ ሐየው ስውርሓም ህለው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም ምዋጥኒን አስክ እለ አምዕል እለ 6816 ባጽሕ ሀላ። 6724 ምኖም እንደ ሐየው ለትሳርሐው፣ 45 ለትወፈው ወ74 አስክ እለ ሐን መራዐየት ዲብ እስብዳልየት ለህለው ቶም። ውዛረት ዓፍየት 29 ኦክቶበር 2021። እት ሙዲርየት ገሉጅ ለሀላ መርከዝ ብሑስ ሐርስ ዲብ ዐቦት እተይ ዶር ዐቢ ቀድም ሀላ። ተፋሲሉ ምን ዓሻ ዑስማን። እት ምዴርየት ገሉጅ እዳረት ደዋይሕ አክላላት ለሀላ መርከዝ ብሑስ ሐርስ ዲብ ቀደሞት ዘሪእ ወጅንስ ሐ ወጂብ ዶር ሰኒ ቀድም ክም ሀላ ሸርሐ። እተ መርከዝ እተ ተዐየደት አምዕል ሐረስቶት፣ ሀዳፍለ በራምጅ ሰብ መቅደረት ሐርስ ወሐረስቶት ቅድረቶም፣ ምህነቶም ወተጃርቦም ለልትባደሎ እተ አርድየት እንዴ ከለቅካ፣ ፍገሪት ብሑስ ሐርስ እብ ፍዕል አርአዮት ክምቱ ተሐበረ። መስኡል ለመርከዝ አሰይድ ብርሃነ ተክሊት እብ ሰባትለ ወድው ለህለው ብሑሳት ወፍገሪቱ ዲብ ሀበዩ ተውዴሕ፣ መርከዝ ለጀርቤ እክል፣ ሐምሌ፣ ፈዋኪህ ለአትገብእ ዲቡ 19 ሄክታር፣ ወራታት ሕፍዘት ማይ ወትርበት ወሸትል ለልትሰርገል እቱ 12 ሄክታር ክምሰልቡ እንዴ ሐበረ፣ ዲብ ከረም ዮም ዓመት ሌጠ ሰለስ ጅንስ ማሼላ፣ ክልኦት ጅንስ ብልቱብ፣ አርበዕ ጅንስ ስምስም ክምሰል ጀረበ ወፍገሪት ሰኔት ክም ረከበት ምኑ አብርሃ። እት ንዋይ ወበራምጃት ሸትል ገብእ ለሀለ ወራታት በሐስ እበ ከስስ ህዬ፣ አሰይድ ብርሃኔ እግል አጃናስ ሐ ባርካ ገብእ ለሀላ ጅህድ ለተአትናይት ፍገሪት ክም ረከበት ምኑ፣ እተ ክምሰልሁመ 560 ዕጨይ አስል ክምሰል ሸተለ ሸርሐ። ሙዲር መአሰሰት ብሑስ ሐርስ ሐልሐለ አሰይድ ጸጋይ ብርሃኔ ዲበ ሓለፈያ ልእከት፣ መራክዝ ጀርቤ ወብሑስ ሐርስ ጀሐር ወሕማም ለልክህል፣ አጊድ ለልአቴ ወእተይ ብርኩት ለልሀይብ ዘሪእ ወጂብ እንደ አዳላ፣ ዲብ እተይ ሐርስ ተቅይር እግል ልምጻእ እተ ገብእ ለሀለ ጅህድ ዶር ክምሰልቡ እንደ ሐበረ፣ ሐረስቶት እሊ ዲብ ድዋሮም ለሀለ አብካት እብ ዋጅብ እግል ልትናፍዖ እቡ፣ ወሰብ ምህነት ሐርስ ለልሀዩቦም ቱ መምሬሕ ወአግቡይ እቡ እግል ሊጊሶ አትፋቀደ። ምን ሙዲርየት ሞልቂ አስክ ሙዲርየት ሻምበቆ ሳፍር ለዐለት ዕልብ ER 1 C 6637 ላታ ናይ ብሕተ መኪነት ዮም 26 ኦክቶበር ሐቆ አዝህር እት ባካት ደንበ አስመረ እበ ሳደፈት ብቆት መትቀላብ ሐምስ ነፈር ሞይቶ ዲብ ሀለው፣ 15 ነፈር ደረር ጀረ እቶም። እላ ኮድ ሐቴ ለጅንሳ በዐል ሐቴ ገቢነት መኪነት እምበል ገበይ ቃኑን ዝያድ 25 ነፈር ወዐፍሽ ብዙሕ እንደ ጸዕነት፣ እብ ሸፋገት ገይስ እተ ለዐለት እቱ ወቅት ለብቆት ክምሰል ሳደፈት፣ ዲብ መርከዝ ፖሊስ ሻምብቆ መስኡል መዳፍዐት ጀራይም ኮፕራል አቶ ብርሃን ሀይሌ እግል ኤሪና ሐበረ። እብ አሳስ ናይ ሰልፍ ተሕቂቅ ሰበብ ለተአሸዕልል ብቆት ሸፋገት ሸሕነት ምን ቅያስ ወለዐል ወሀመለ ክምሰልቱ ለሐበረ ኮፕራል አቶ ብርሃን፣ ሐምስ ምነ ሙሳፍሪን እተ ዶሎም አርወሐቶም ሐግለው። ሐምስ ጅራሕ ክቡድ ወ15 ህዬ ጅራሕ ቀሊል እንደ ሳደፈዮም፣ ዲብ እስብዳልየት ባርንቱ መራዐየት ወራድኢት ዓፍየት ገብእ እግሎም ክምሰል ህሌት ሸርሐ። እት መርከዝ ፖሊስ ሻምብቆ መስኡል ትራፊክ እገር ሻብ ምሕረትአብ ተስፈማርያም እብ ጀህቱ፣ ዲበ ባካት ለልትሐረከ መካይን ምን ለትሰምሐ እግለን ክድመት በራ እት መዋሰላት ሸዐብ ፍሩራት ክምሰል ህለያ፣ ዲበ ምን ቃኑን በራ ላቱ ወራታት ለትፈረረየ መካይን ለሐርያሁ ወክድ ኢጣፍሕ አግቡይ ወሽፋከት አረይ ብቆት ክምሰል ወድየን እንዳ ሐበረ፣ ለሱድፍት ህሌት ብቆት ተአምርተ ናዩ ክምሰልተ አትአመረ። ሙዲር ሙዲርየት ሻምብቆ አሰይድ ካሕሳይ አስራት ህዬን ለብቆት በሰበብላ ዲበ ባካት ለልትረአ ምን ቃኑን በራ ላቱ ወራታት ኮድ ሐተ ላተን መካይን ክምሰልቱ እንዳ አብርሀ፣ ሰብአን እብ ሰበት ለእሉ መክሰብ እንዲኢኮን፣ ዲብ መሻክል ክምሰል ለሳድፎም ዲብ ሕሳብ ሰበት ኢለአቱ፣ ሸዐብ እግል ልትደገግ፣ ለዛህረት እግል ትትከረዕ፣ ምስዳር እግል ትትነሰእ፣ ለትከሰ ጀሀት ሕስር እግል ተሀብ ወሐል እግል ልትባሰር እግለን ትፋና። እት እቅሊም ምግብ ቃኑን ሀይአት መዋሰላት ምድር ለከየደያ መካይን ጃዘያ። ተፋሲሉ ምን መሐመድ እድሪስ መሐመድ። እት አቅሊም ምግብ ዲበ ሐልፈው ሐምስ ወሬሕ ቃኑን ሀይአት መዋሰላት ምድር ለኬደያ 91 መኪነት እብ ማል ዝያድ 500 እልፍ ናቅፋ ቅራመት ዳፍዐ ዲብ ህለያ፣ ሰዋጌን ናይ 35 ምነን ሩከስ ስዋገቶም ትነስአ ምኖም። መስኡለት ፈርዕ መዋሰላት ምድር አቅሊም ምግብ አሰይደ እሙና አፍወርቂ እግል ኤሪና እተ ለሀበተ ሐብሬ፣ ለበዝሐ ምነ ትጃዘ መካይን ኮድ ሐቴ በህለት ናይ ቤት ክምሰልተን እንደ ሐበረት፣ እብ ደለል እምበል ገበይ ቃኑን ዲብ ቀበት መዲነት አስመረ ወዲብ መዳይን ባጽዕ፣ መንደፈረ ወከረን ዲብ መዋሰላት አዳም ወዐፍሽ ፍሩራት ለጸንሐያ ክምሰልተን ሸርሐት። ቃኑን ለኢሳምሑ ሰፈር ዲብ ረአስለ ለትዳፈዕ ዐውል ቃሊ፣ ደማን ለአለቡ ወአርወሐት አዳም ዲብ ብቆት ለካረ ክምሰልቱ ለሐበረት አሰይደ እሙና፣ ለቃኑን ኬደያ መካይን ክል ምነንከ ምን 5 አስክ 10 እልፍ ናቅፋ ክምሰል ትጃዘያ አትአመረት። እት ፈሬዕ መዋሰላት ምድር አቅሊም ምግብ፣ መስኡል ውሕደት መራቀበት ንዛም መካይን አሰይድ ዑቅባጼን ክዳኔ እብ ጀሀቱ፣ ሸዐብ ዲብ ፍድሐት ናይላ ድድ መሳልሑ ለሸቁ ግሁፋም ሰብ መካይን ብሕታ ዶሩ እግል ልቀድም ትፋና። ምን ውሕደት መራቀበት ንዛም መካይን አሰይድ ምክኤል ወልደየሱስ ህዬ፣ እብ ዐውል ራቴዕ ምን ወአስክ አስመረ ወመዳይን ብዕድ ክድመት እግል ሸዐብ ለለሀይበ አተቡሳት ሰበት ህለያ፣ መጅተማዕ እለን ደማን ለአለበን ወምን ቃኑን በረ ላተን መካይን ምነን እግል ሊሪም ወአከይ አፍዓለን እግል ለአርኤ ወለአስሜ ትላከ። ሓይሳም መተቅብለትና ለተቅሪር ቀደመ እግልና አድም ሳልሕ አቡ ሐሪሽ ቱ፣ ነሐምደካ። ዲብ ብዕድ አክባር እግል ንትዓዴ። ሐረስቶት እዳረት ደዋይሕ በዳ ሙዴርየት ገልዓሎ እበ ጀረቱ ለዐለት መደረት ለትደመረ ዐግም መሓዝ ሪጋሊ ምን ቅድረቶም ወለዐል ሰበት ገብአ ሰዳይት ማሽነሪ እግል ትግበእ እግሎም ጠልበው። ለዐግም እቡ እንደ ትነፈዐው እተይ ሰኒ ረክቦ ክምሰል ዐለው እንደ ሐበረው ለሐረስቶት ሐቆ ከርበ ትርዓቶም ውሒዝ እት ገልያ እተዮም እደ ክምሰል ገብአቱ ቱ ሸርሐው። መመቅረሐይ ሽቅል እዳረት ደዋይሕ በዳ ሰይድ ሳልሕ ዑመር እግል ኤሪና እተ ሀበያ ሐብሬ፣ ሸዐብ በዳ ለበዝሕ እብ ሐርስ ለተርፈ ሄኒ እብ ርዕዮ ለነብር ሰበት ቱ፣ መሓዝ ሪጋሊ ዲብ መናበረቶም ምህም ክምሰልቱ እንደ ሸርሐ፣ ዲብ ረአስለ ሸዐብ እብ ቅድረቱ ወድያ ለሀላ ኬዋ ሰዳይት ማሽነሪ ምን ረክቦ ለለደምዕ ሽቁል እግል ልሰርግሎ ክምሰል ቀድሮ አፍሀመው። እዳረት ደዋይሕ በዳ ሐድ 7000 አዳም ብታ። እት እዳረት ደዋይሕ ኮዓቲት ሙዴርየት ማዓይኒ ዲብ ጠቦሮት ዐመልየት ደሪስ ወአድረሶት ለረከዘ ህድግ ዲብ ዮም 21 ኦክቶበር ትሰርገለ። እተ ወካይል ሸዐብ ወለክሶም ጀሃት ለሻረከው እቱ ህድግ ዐመልየት ደሪስ ወአድረሶት ዲበ ደረር ለወደ ከሪብ ብንየት ተሕትየት ወአላት እብ መቅደረት መዕያ እግል ልስነ እተ ለለቀድር ጋራት ሀድገው። መስኡል መክተብ ተዕሊም ዲበ ሙዴርየት ሙደርስ ጠዓመ ፍትዉ ዲበ ሀበያ ሐብሬ፣ ለመጋድዐት እብ ዋጅብ እንደ ተአመረ፣ ለከርበ ወለአበረ እንደ ሰና ዲብ መዓል እግል ልውዓል ለገብእ ጅህድ እግል ልሽፈግ ትላካ። ሙዲር ሙዴርየት ማይ ዐይኒ አሰይድ አሕመድ ዑስማን ህዬ፣ ዲብ ክድመት ተዕሊም ለትትሐዘ ዐቦት እግል ትትአከድ፣ መዓወነት ልጃን መዳርስ፣ መስኡሊን እዳራት ደዋይሕ ወሙደራእ መዳርስ እግል ቲዚድ ተሐሰበ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ፈረንሳ እብ ቀድየት እጃዘት ጀለቦት ዓሳ ለገብአት ምስዳር ሐቆ ነስአት፣ እተ ብሪጣንያ በሊስ እግል ተሀብ ዱሊት ክምሰል ተሐዘረት። መስኡል ሽኡን ድዋር ብሪጣንያ ጆርጅ ዩስታይስ ዮም 29 ኦክቶበር እተ ሀበዩ ሸርሕ፣ እብ ሰበት ለቀድየት ምስል መፈወድየት እትሓድ ኤውሮጳ እግል ልህደግ ክምሰልቱ ሐበራ። እምበል እሊ፣ ሕኩመት ብሪጣንያ ሰፊር ፈረንሳ እንደ ትላኬት ለቀድየት ክምሰል ኢትትከበታ ክምሰል ሸርሐት እግሉ ተቃሪር ሸርሖ። ረኢስ ውዘራእ ብሪጣንያ ቦሪስ ጆንሰን ዲብ ዮም 28 ኦክቶበር ለቀድየት እበ ከስስ ዲበ ጠልበዩ እጅትማዕ፣ መጅልስ ውዘራእ ሻፍግ እብ ፈረንሳ እግል ትትነሰእ ለትቀድር ምስዳር ምስለ ለገይስ በሊስ እግል ተሀብ እተ ለልብል አርእስ ክምሰል ሀድገው ዒማታት አክባር ብሪጣንያ ሻርሓት ህለየ። ብሪጣንያ ፈረንሲን ምጀልበት ዓሰ ዲበ ማያ እግል ልጀልቦ ሐቆ ኢሰምሐት እግሎም፣ ምን ዮም 2 ኖቨምበር መነዕ ክምሰል ትቀርር እተ ሕኩመት ፈረንሰ ዲብ ዮም 27 ኦክቶበር ሐዘረት። ዲብ ጀልቦት ዓሰ ለትፈረረት መርከበት ብሪጣንያ ለጸብጠት ሕኩመት ፈረንሰ፣ ምን ብሪጣንያ ዲበ ገብአ ተስዲር ብዳዓት ለትወድዩ መራቀበት እግል ተአተርዱ ክምሰልቱመ ሕብርት ህሌት። ዐቦት እቅትሳድ አሜሪካ ዲብ ሳልሳይ ረብዕ ሰነት፣ ሰነት 2021 ምነ ለትሰአ ክምሰል ደሀረት ሸርሐ። መክተብ ትጃረት አሜሪካ ዮም 27 ኦክቶበር ዲበ ለአፍገረዩ ሸርሕ፣ ለዐቦት ለእቅትሳድ 2 ምእታይት ክምሰል ዐለት እንደ ሐበረ፣ ምስለ ቀደም እለ ለዐለ አዋይን ናይ 6.7 ምእታይት ዐቦት ዲብ ልትረኤ ሑድ ክምሰል ቱ ሐበረው። እት ካልኣይ ረቡዕ ሰነት፣ ሰነት 2021 ስጁል ለዐለ ቅያስ ዐቦት 12 ምእታይት ክምሰል ዐለ ለሐበረ ለመክተብ፣ ዲብ ሳልሳይ ረቡዕ ላኪን ናይ መትዛባይ ቅድረት አምሪካ እብ 9.2 ምእታይት ሰበት ሀጎጌት ኦሮት ምነ ዐዋምል ናይላ ትሰጀለ ቅያስ ሑድ ክምሰልቱ ትሸርሐ። ገሽለት ኮቪድ 19 ለአጅሬቱ ሀጎጋይ እቅትሳድ እግል ተሓየ ሕኩመት አሜሪካ፣ እግል መአሰሳት ወመዋጥኒን ለወዴተ ሰዳይት እቅትሳድ አብጠሮተ ለካልኣይ ሰበብ ክምሰልቱመ ተሐበረ። ሕኩመት ኡጋንዳ፣ ክም ክፋል ሽሩጣት መዳፍዐት ገሽለት ኮቪድ 19፣ ሐድ ክልኤ ሰነት ባጥር ለዐለ ወራታት ደሪስ ወአድረሶት ምነ ለትመጽእ ወርሕ ክምሰል ለአነብት ዮም 28 ኦክቶበር ረስሚ አትአመረት። ረኢስ ዮዌሪ ሙሴቬኒ ዲበ ለወደዩ ሙእተመር ሰሐፊ፣ ምን መአንበት መዳርስ ሙዋጥኒን መስኡልየት እንደ ረፍዐው፣ ፈዓልየትለ እግል መራቀበት ገሽለት ኮቪድ 19 ለፈግረ ሽሩጣት እግል ለአክዶ ትላከ። እተ ዐድ ብዝሔላ ኮሮና ቫይረስ ለረክበዮም ሐድ 126 አልፍ ዲብ ገብኦ፣ ብዝሔላ ሞተው ህዬ ሐድ 3200 ባጽሕ ሀላ። ሓይሳም ወሓይሳት መተቅብለትና አክባር ዲብላ ታማም ሀላ። ርእስ አክባር እብ ድግማን። ዮም እት መራክዝ ክልኩል አቃሊም ምግብ፣ ዐንሰበ ወግብለት እበ ገብአ ፍሑሳት 10 መዋጥን ኮሮና ቫይረስ ረክበዮም። እት ሙዴርየት ገሉጅ ለሀለ መርከዝ ብሑስ ዲብ ዐቦት እተይ ዶር ዐቢ ቀድም ሀላ። እት ኸጥ ሞልቂ ብሹካ እበ ሳደፈት ብቆት መኪነት ሐምስ መዋጥን ሞተው። ብሪጣንያ ወፈረንሳ ቀድየት ሙጀልበት ዓሰ ለከስስ ሀድገ ህለያ። ዐቦት እቅትሳድ አሜሪካ ዲብ ሳልሳይ ርቡዕ ሰነት ምነ ለትሰአ ክምሰል ደሀረት ሸርሐ። ዲብ ኡጋንዳ ሐቆ ክልኤ ሰነት መዳርስ እግል ልትአንበት ቱ። ደሐን አምሱ።